ແມ່ຜູ້ສາວພີ່ນ້ອງ. ຕະຫຼອດໄລຍະເວລາກໍມີລົດເດີນທາງມາຕະຫຼອດພີ່ນ້ອງ. ຄັບ ທັກທາຍສະບາຍດີພີ່ນ້ອງ, ມື້ນີ້ມາທຳໜ້າທີ່ຕິດດອກເນາະ. ລໍວ່າມີງານບຸນ ບຸນບັ້ງໄຟ ຫຼືວ່າບຸນເດືອນສີ່ ທີ່ຈະຈັດຂຶ້ນໃນວັນທີ 12 13 ພີ່ນ້ອງ. ມີວົງດົນຕີໜຸ່ມແສງເດືອນມາຮ່ວມງານເນາະ, ມາມ່ວນງານກໍໄດ້ເນາະ ທີ່ວັດປ່າພະທາດງາມຂອງພວກເຮົາ ເມືອງຊົນນະບູລີ ແຂວງສະຫວັນນະເຂດເນາະ. ມີນ້ອງໆ ຫຼືວ່າສາວໆ ຫຼາຍຜູ້ຫຼາຍຄົນພີ່ນ້ອງ ທີ່ມາຕິດດອກໃນມື້ນີ້ເນາະ. ເອົາບຸນເອົາທານນຳກັນເດີພີ່ນ້ອງເດີ. ຕ້ອງເດີນທາງດ້ວຍຄວາມສະຫວັດດີພາບເນາະ. ຈອດ ຈອດ ເອົາບາດໄປໃຫ້ເພິ່ນຕິ. ເອົາມາພີ່ນ້ອງ ມາມ່ວນນຳກັນນີ້ ຢູ່ວັດປ່າພະທາດໂພນງາມຂອງພວກເຮົານີ້ ເມືອງຊົນນະບູລີ ແຂວງສະຫວັນນະເຂດເນາະ. ລົດໃກ້ໆທາງຕະຫຼອດພີ່ນ້ອງ. ກິນໝາກມ່ວງ ກິນສົ້ມ ກິນສົ້ມ. ຢູ່ດີມີແຮງເດີ. ໃຫ້ພອນເພິ່ນຫັ້ນແຫຼະເນາະ. ເຫັນຜູ້ບ່າວນີ້ຕິດເຫິງ ເຫັນຜູ້ບ່າວນີ້ຕິດເຫິງເນາະ. ເສື້ອຫັ້ນໜຽວແທ້ບໍ່ ຫຼືວ່າຈັ່ງໃດ? ເສື້ອມັນຍາວ. ມັນຢູ່ ເອົາບຸນເອົາກຸສົນນຳກັນເດີ. ຢູ່ດີມີແຮງ ເດີນທາງປອດໄພເດີ. ດອກຫວາຍນີ້ແລ່ນໄປນີ້ແມ່ໃຫຍ່ ເຂົາດອກຫວາຍແລ່ນລົງ ແລ່ນເສັ້ນໜອງຜື ໂດຍ. ໂອ້ຍ ຜູ້ສາວກໍບໍ່ຈອດ. ຖືກລົມໜ້ອຍໜຶ່ງກໍຢາກໄປເຕັ້ນໜ້ອຍ. ບ່າວສຳນ້ອຍ ລະຕິດບ່າວສຳນ້ອຍມາ ໄປແມ່. ໃຫ້ພອນຜູ້ບ່າວແດ່ຕິ ຢູ່ດີມີແຮງເດີ. ເດີນທາງປອດໄພກໍວ່າໄປ ຢ່າລືມມາຫຼິ້ນບຸນເດີວ່າ. ໄປແລ້ວ ຊ່ວຍແລ້ວ ພຸ້ນ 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 ດຽວກໍຮູ້ ເພິ່ນບໍ່ສະບາຍເຮົາ. ພຸດທະພອນ. ຖືວ່າເພິ່ນບໍ່ໄດ້ຈອດເນາະພີ່ນ້ອງ ເພາະວ່າເຮົາຕິດດອກກໍມີສາມສີ່ກຸ່ມເນາະ ເພາະວ່າບ້ານເໜືອກໍຕິດ ບ້ານໃຕ້ກໍຕິດ ແຕ່ວ່າຕິດຄົນລະເສັ້ນທາງເນາະພີ່ນ້ອງ. ເອົາລະ ມາແຕ່ຄ້າຢາວະນີ້. ໃສ່ ໄດ້ຫຼາຍປານໃດລະຫະ ເບິ່ງດູເວີຍ. ໂອ້ ຂາຍດອກມື້ນີ້ໄດ້ຫຼາຍພັນແລ້ວພີ່ນ້ອງ ໄດ້ຫຼາຍແສນແລ້ວເນາະ ຖືວ່າຂາຍດີ. ຖືວ່າມີແຕ່ຜູ້ແຊຜູ້ສາວພີ່ນ້ອງມາຫຼິ້ນ ສາວສ່ຳນ້ອຍເນາະ ສາວສ່ຳນ້ອຍກຳລັງຂຶ້ນ 15 16 ຂຶ້ນໄປເນາະພີ່ນ້ອງ. ສ່ວນທາງນັ້ນຊິເປັນວັດເນາະພີ່ນ້ອງເນາະ ເປັນວັດປ່າພະທາດໂພນງາມ ແຕ່ວ່າພວກເຮົາໄດ້ມາຕິດດອກນີ້ແມ່ນຕິດຢູ່ນອກວັດ ແຕ່ວ່າເສັ້ນທາງຊິເຂົ້າວັດກໍວ່າແມ່ນເນາະ. ລົມມາຂີ້ແຫ່ເໝັນເດີໄດ້ນີ້ ສະຫຼົບເລີຍ ກໍຫຍອກກັນຊື່ໆ. ກໍຖືວ່າງານບຸນຂອງພວກເຮົານີ້ກໍເປັນງານບຸນທີ່ໃຫຍ່ທີ່ສຸດເນາະພີ່ນ້ອງ ໃນເຂດເມືອງຊົນນະບູລີນີ້. ກໍມີງານນີ້ຖືວ່າງານໃຫຍ່ ເພາະວ່າເປັນວັດຂອງເຈົ້າເມືອງທາງດ້ານຝ່າຍສົງຂອງເພິ່ນເນາະ. ຈອດ ຈອດ ຈອດ. ດຽວມາ ດຽວ ອ້າວ ເພິ່ນໃຫ້ ເພິ່ນມາຈັກໜ່ອຍ. ໂອ້ ສູງຄັກຂະໜາດນີ້ພີ່ນ້ອງນີ້ ຫາງບັ້ງໄຟລ້ານເນາະ. ຕິດຕາມນຳກັນເດີພີ່ນ້ອງເດີ ວັນທີ 13 14. ທີມງານແສງຈະເລີນ ແສງຈະເລີນ 2 ເນາະ ເປັນອັນ ເປັນຊ່າງເຮັດຫາງບັ້ງໄຟນີ້. ສຸດລຳ ປະມານລຳໜຶ່ງ. ໄດ້ພີ່ນ້ອງ ໃຜມີບັ້ງໄຟກໍເອົາມາຈູດໄດ້ເນາະ ໃນງານຂອງເພິ່ນນີ້. ຜູ້ໃດບໍ່ມີກໍມາຊື້ໄດ້ເດີພີ່ນ້ອງເດີ ມາຊື້ເອົາໄດ້ ມີຂາຍ. ອັນນີ້ແຫຼະນະ ມີແບດ. ສ່ວນທາງນີ້ກໍມີການເຮັດຟາມເນາະພີ່ນ້ອງ ເປັນງານເຮັດຟາມໃຫ້ພໍ່ແມ່ຄູບາອາຈານເພິ່ນມາ ເພື່ອໄດ້ພັກໄດ້ເຊົານະພີ່ນ້ອງ ຖືວ່າເປັນອັນ ບ່ອນແປະບ່ອນໂມ້ ກໍວ່າແມ່ນເນາະ ຕໍ່ຍອດບຸນກຸສົນ. ຜູ້ໃດຢາກມາແປະມາໂມ້ກໍມາເດີນທາງມາໄດ້ພີ່ນ້ອງເອີຍ. ມາກັນພີ່ນ້ອງມາ. ໂອ້ຍ ກະໂມ້ ໂມ້ໄດ້ ເປັນຫຍັງ? ມັນບໍ່ແມ່ນສະຕິກເກີເດ້ອັນນີ້ເນາະ ຖືວ່າເປັນບຸນເດ້ໂຕນີ້. ນີ້ຜູ້ສາວເນາະ. ຕະຫຼອດໄລຍະເວລາກໍມີລົດເດີນທາງມາຕະຫຼອດພີ່ນ້ອງ. ຖືວ່າທາງເສັ້ນນີ້ກໍເປັນເສັ້ນທາງຫຼັກຂອງເຂດບ້ານຂອງພວກເຮົາເນາະ. ຖືວ່າມີປະຊາຊົນນີ້ ຫຼັ່ງໄຫຼໄປມານີ້ຖືວ່າຫຼາຍພີ່ນ້ອງ ບໍ່ຂາດສາຍແຕ່ລະມື້ແຕ່ລະເວັນ.